གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་ལ་དྭགས་སི་མི་མང་ལྷན་རྒྱས་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་བུད་ཁན་ནི་ཏ་རིག་གི་15་ན་ཕར་ལ། ཏེ་ནེ་ལ་དྭགས་སི་ཨེ་ལི་ཛར་ཇོར་ཌན་མེ་མོ་རི་ཡལ་ཀོ་ལེཇ་སི་སློབ་ཕྲུག་མ་མང་པོ་ཞིག་ཏེ་ན་རྒྱལ་སྒོའི་ཀ་ཏེ་ནེ་དྷར་ན་བཞུགས་ཏེ་ཨིན་ནོག། ཏེ་ནེ་ཚང་མ་མཁྱེན་མཁྱེན་པ་ནོག་གི་ཁོང་དྷར་ན་ཏེ་ཀ་ཅི་ཡ་བཞུགས་ཟེར་ཁན་བོ་མཁྱེན་མཁྱེན་པ་ནོག། ཏེ་2016་ན་ཕར་ལ་ཧ་ལམ་ལོ་དྲུག་ཅིག་ན་ཕར་ལ་ཁོང་དག་ས་ཙམ་ཅིག་རྒྱུགས་ཟེར་ས་ཏེ་འབྲུག་སྒྲ་མ་བིང་ཁན་ལག་ཁྱེར་མ་ཐོབ་ཁན་ཏེ་ཙོགས་མ་དོན་རྩ་མ་མང་པོ་རིག་འདུག་པིན། ཏེ་ནེ་དེ་རིང་ང་ཞ་མ་ཧེ་པག་སོ་ར་རག། ཀོང་རེས་པར་ཊི་མ་ཐད་པོ་རག། ཡང་ང་ཞེ་ལ་ག་སྔོན་ན་ང་ཞེ་ཞུས་པིན། ང་ཞེ་ལ་ཀོན་སི་ལར་དགུ་ཡོད་ན་ཏེ་ནེ་དགུ་18་ན་འདྲ་འདྲ་ང་ཞེ། ཡོན་ཏན་ཅན་ཡོད། ཁྱོག་ཐོང་ཡོད། བརྩོན་པོ་ཡོད། ཏེ་གུན་ནི་བཀའ་དྲིན་ན་ཏེ་ནེ་དང་འི་སློབ་ཕྲུག་གུན་ནི་དཀའ་ལས་གུན་ང་ཞ་རྒྱུས་ཆ་ཅིག། ཏེ་ནེ་གཞན་འི་བི་ཇེ་པི་ལས་ཨིན་པིན། ཅི་ཡ་ཟེར་ན་ཁོང་དེ་རིང་གཞུང་ཧྲུལ་ལི་ནང་ཡོད་པིན། ཁོང་འི་ཏུས་སི་ཀ་ཅོ་གོ་ཤེས་ཁག་ཅན་ཡོད་པིན། ཨིན་ནའང་ཁོང་ངི་མ་མཛད་པ་སང་ད་ང་ཞའང་ལག་པའི་ཀ་ལག་པ་བཏང་སེ་འདུག་ན་ནི་ཕྲུ་གུ་ནི་མི་ཚེ་སྤེ་ར་ནོག། ཕྲུ་གུ་ནི་ཡོན་ཏན་ནི་སྤེ་ར་ནོག། ཏེ་སྐྱོད་པ་སང་ཏེ་ནེ་ང་ཞའི་གྲབས་ཤིག་ཅོས་ཏེ་ཏེ་ནེ་ང་ཞའི་ཀོན་སི་ལར་དགུ་ཡང་ན་ཏེ་ནེ་ཀོན་སི་ལར་ནོ་ནོ་སྨན་བླ་ནེ་ན་ནོ་ནོ་དོན་གྲུབ་ནོར་བུ་གཉིས་ཀ་ཏེ་ནེ་ཁོང་མ་གོ་ཆོད་བཞུགས་ཏེ་ཏེ་ནེ་ཁོང་གཉིས་ཀོ་ང་ཞའི་པར་ཊི་གཙོ་ཅོས་ཏེ་ཏེ་ནེ་ཁོང་དང་ཁ་ཆུལ་ལ་ཏེ་ནེ་ཀ་ཤི་མིར་ཡུ་ནི་ཝར་སི་ཊི་ན་ཆའོ་ཅི་སོང་ཏོག། ཨིན་ནའང་ཅི་ཕི་ཡ་གོར་ཇི་སོང་སྟེ་ནོག། རྒྱུ་མཚན་བོ་ཅི་འདུག་ཞུ་བ་ཅིག་ཏེ་བོ་ལྟ་ཁོང་རང་རྐང་ཚུགས་སི་ཡ་ཀ་སྐྱོད་པིན། ཏེ་ནེ་དེ་རིང་ང་ཞ་པར་ཊི་ཕྱོགས་ན་ཏེ་བོ་ཞུ་ཨིན་གི་འི་ནོ་ནོ་གུན་ནི་བཀའ་དྲིན་ན་ཏེ་ནེ་དེ་རིང་སློབ་ཕྲུག་གུན་ནི་ཧ་ལམ་ཧ་ལམ་ང་ཏི་འི་དཀའ་ལས་པོ་སེལ་ཏེ་ནོག། ཏེ་ཚང་མ་ལ་ཇུ་ལེ། ཏེ་ནེ་དེ་རིང་པྲེས་ཀོན་ཕ་རེནས་པོ་ཅི་ཕི་ཡ་ཅོས་ཏེ་ཨིན་ཟེར་ཁན་བོ་ཤ་ཡད་མི་མང་མང་ཆེ་བ་མཁྱེན་ཏེ་འགྲོ་ས་མ་རག། ཏེ་ནེ་ང་ཞའི་པྲེས་ཀོན་ཕ་རེནས་པོ་དང་སློབ་ཕྲུག་གུན་ནི་དཀའ་ངལ་པྲོབ་ལེམ་ཅི་ཞིག་ཡོད་ན་ཏེ་བོ་ཨེ་ཌྲེས་ཅོ་ལ་སི་རི་ན་གར་ལ་ལེབ་ལེ། ཏེ་ནེ་ཏེ་བོ་གི་ནེ་ང་ཡ་ཅི་རི་ཛལ་ཊ་ཐོབ་ཏེ་བོའི་སང་ང་ལ་ང་ཡ་ཚགས་པར་བརྒྱུད་དེ་མི་མང་གུན་ལ་སློབ་ཕྲུག་གུན་ལ་ཐོབ་བཅུག་པིན། སོང་པ་སང་དེ་རིང་ཡང་ཏེ་བོའི་སྐོར་ལ་ཞུ་ན་སྐོར་རེ་ལོག་ཆ་ཁན་ཅིག་ཆ་རག། ལེ་ཀིན་ཨིན་ན་གཞུང་བི་ན་དྲི་བ་དྲིས་ལན་མ་མང་པོ་ཞིག་ལེབ། ཌའུཊ་མ་མང་པོ་ཞིག་ཡོངས་ཏོག། སོང་པ་སང་ཉེ་ཞའི་ཚགས་པར་པ་བརྒྱུད་དེ་མི་ཌི་ཡ་པར་སོན་གུན་བརྒྱུད་དེ་ཞུ་བ་ཞུ་ཨིན་གི་པབ་ལིག་གི་ཅི་ཌའུཊ་ཅིག་ཡོད་ན་པབ་ལིག་སང་མང་ཆེ་བོ་སི་ཊུ་ཌེནཊ་གུན་ནི་ཅི་ཌའུཊ་ཅིག་ཡོད་ན་ཏེ་ནེ་ཏེ་བོ་ཉེ་ཞ་ག་ཟུག་ཞིག་སན་ཏེ་ཡོད་ན་ཏེ་ནེ་ཏེ་བོ་འི་ཀ་བོར་ན་ཏེ་ནེ་ང་ཞ་ང་ཡ་བརྩོན་འགྲུས་ཅོ་ཨིན། ཏེ་ནེ་ཉེ་ཞའི་ལན་བོ་གསལ་པོ་ཅོ་ཨིན་ཟེར་སྐབས་ཐོབ་ཨིན་ན། ཉེ་ཞའི་སྐྱོད་ཅེས་སི་པླན་བོ་ཏེ་ནེ་ཅེར་མེན་ང་ཏང་ཧིལ་ཀའུན་སིལ་ཉམ་པོ་ཌིས་ཀས་འི་སྐོར་ལ་མཛད་པིན་ན་མ་མཛད་པིན་ལེ། ཅི་ཟེར་ན་དག་ས་ཉེ་རང་གུན་ནི་མོལ་རག་པིན་གི་ཉེ་ཞ་ཨོ་པོ་ཟི་ཤན་ནི་ཀའུན་སི་ལར་མན། ཉེ་ཞ་LAHDC ཀའུན་སི་ལར་ཨིན། སོ་LAHDC ཀའུན་སི་ལར་རི་ཚུལ་ལ་སྐྱོད་ད་ན་ཏེ་ནེ་ཅེར་མེན་ལ་འི་སྐོར་ལ་མོལ་ཅེས་ནང་པླ་ནིང་བོ་ཨིན་ཕོརམ་མཛད་ཅེས་བོ་ཀོག་ཞིག། ང་ལ་ཕྲུ་གུ་ནི་པྲོ་ཊེསཊ་པི་ཀ་ཤ་ཡད་ཉེ་ཞའང་སྐྱོད་དེ་འདུག་པིན། ཏེ་ནེ་ཏེ་ཟ་ནེ་ཌེ་པུ་ཊི་ཅེར་མེན་ཚང་མ་ཡོད་པིན་ཧ་ལ་ལེ། སོང་པ་སང་ཏེ་ཟ་ནེ་BJP པྲེ་སི་ཌེནཊ་ཨང་སྐྱོད་དེ་འདུག་པིན། ཌིས་ཊིག་པྲེ་སི་ཌེནཊ་དག་ས་ཀ་བཀྲ་ཤིས་ལེ་སྐྱོད་དེ་འདུག་པིན། ཁོང་ནེ་ཀ་བཀྲ་ཤིས་འུ་ནེ་ཏེ་ཀ་ཞུ་རུག་པིན་ཧ་ལ་ལེ་གི་ཉེ་ཞའི་པྲོབ་ལེམ་ཅི་ཡོད་ན་ང་ཞ་མི་བོར་གོ་ཤེས་ཡོད་ན་ང་ཞའི་མི་བོར་ཨིན་ཡུ་ཅོ་ཨིན་ཨའོ་ཅོ་ཨིན་ཟེར་འདུག། ཅོ་ཨིན་ཅོ་ཨིན་ཟེར་འདུག། ལེ་ཀིན་པྲོབ་ལེམ་བོ་ཅི་ཨིན་ཟེར་ཁན་བོ་རྒྱུས་འདུག་མི་འདུག་ཧ་ལ་ལེ། སོང་པ་སང་ད་རུང་པྲོབ་ལེམ་འི་ཀ་ཌིས་ཀ་ཤན་ཅོ་ཨིན་ཡུ་ཅོ་གོ་ཤེས་ནོག་ཟེར་འདུག་ག་ན་ང་རང་བསམ་པས་ན་ང་ཞའི་བསམ་པས་ན་ཡུ་ཊའིམ་ཝེསཊ་ཙོགས་ཤིག་མཐོང་འདུག་པིན་ཡ་ལེ། གཅིག། གཉིས་པ་ཨོ་པོ་ཟི་ཤན་ནེ་ཟེར་ཅིག་པོ་ནི་ཧ་ལ་ལེ། རུ་ལིང་ང་ཊིམ་འདུག་སེ་པླ་ནིང་ཅོ་ཅེས་མ་ནོག། ཨོ་པོ་ཟི་ཤན་ནེ་ལས་པོ་ནོ་ཨོ་པོས་མེ་ནོག་ཡ་ལེ། ཕིལ་ཊར་ཅོ་ཅེས་གི་ཉེ་ཞ་ཡུ་ལས་ཉན་ན་མུག་ཡུ་ཅོ་གོ་སོག་ཡུ་ཅོ་ཉན་ན་ཅོ་གོ་སོག། ཏེ་བོ་26་ཇན་ཝ་རི་ནེ་ཕར་ལ་ང་ཞ་ཟེར་རིན་འདུག་སྤིན་ལེ། ཨི་ཝན་གི་ཏེ་བོ་སང་ཞག་14་ང་ལ་ཕྲུ་གུ་ནང་མི་ཊིང་ཅོས་པིན་ཅ་ནོག་ཧ་ལ་ལེ། ཁོ་ནེ་མི་ཊིང་ང་མི་ཊིང་ཅོས་པིན་ཧ་གོ་ཏེ་ཟེར་འདུག། ལེ་ཀིན་ཏེ་སྟིང་ནེ་དཀའ་ངལ་བོ་ཅི་ཡོད་ཟེར་ཁན་བོ་ཧ་མ་གོ་པ་སང་སོ་ང་ཡ་ཏེ་ན་ཧ་གོ་གི་ན་ཀོ་མིའུ་ནི་ཀེ་ཤན་གེབ་ཅིག་འདུག། ཏེ་ནེ་ཏེ་བོ་ཅི་འདུག་ལྟ་ལ་ཏེ་ནེ་འི་ཀ་ནེ་སི་རི་ན་གར་ལ་སོང་སྤིན་ཡང་ཅི་འདུག་ཅ་ལག་མ་མང་པོ་རིག་པ་ཏ་སོང་ཀ་མ་མའི་ནར་རིག་འདུག། ཀ་བོའི་ཞག་སྟེ་མེ་ཇར་པྲོབ་ལེམ་རིག་འདུག་པིན་ཡ་ལེ། ཏེ་ནེ་ཏེ་བོ་སེལ་ཐུབ་སོང་པ་སང་ཀ་ཨང་ཅུག་ལ་ཏིས་ཏེ་ཟུག་ཅོ་ཅེས་མ་སོང་ཡ་ལེ། ལེ་ཀིན་སི་རི་ན་གར་ལ་ལེབ་སྟེ་ཐོ་རེ་ཟུག་པོ་ང་ཡ་ཀ་ཨང་ཅུག་ལ་ཕོན་བཏང་སྤིན་ཀ་ཨི་ཟུག་ཨི་ཟུག་པྲོབ་ལེམ་འདུག། ཉེ་རང་འོ་ཏེ་ཀ་ནེ་ཨེཌ་མི་ནིས་ཊྲེ་ཤན་ནི་ཀ་པྲེ་ཤར་བཞག་སྟེ་ཌོ་ཀུ་མེནཊ་སུན་ཀལ་ཅུ་བ་ཟ་ང་ཞ་རི་ཛལ་ཊ་ཁུར་ཏེ་ཡོང་ངིན་ཟེར་སྤིན་ཡ་ལེ། ལེ་ཀིན་སེམས་པ་སྐྱོ་མ་འོ་ཟེར་ནང་ཅི་ཟེར་ནང་ལེ་ཀིན་ཏེ་ཌོ་ཀུ་མེནཊ་གུན་དང་ཞག་གཉིས་སི་ནང་ལེབ་མ་ཐུབ་ཡ་ལེ། ཏེ་དེ་རིང་སན་ཌེ་ནོག། ཏེ་དང་གཞུང་ཞིག་ན་ང་ཡ་འདུག་ས་ཁ་ཏང་གུན་ན་ཨེག་སི་ཌེནཊ་མི་ལི་ཊེནཊ་ཨ་ཊེག་མ་མང་པོ་རེ་སོང་ཏེ་ཊའིམ་མི་ཀ་ལོག་སོང་སྤིན། ཡུལ་ལ་ངས་ཇབ་ཅིག་ད་ཅིག་ཅིག་ཡ་ལེ་ཇབ་ཅིག་ལྟོས་ཟེར་གོ་ཤེས་ར། སི་རིཕ་ལྟོས་ལ་ས་ཝལ་ཅིག་ལྟོས་དྲིན་ཡ་ལེ། ཕྲུ་གུ་ནི་ཞག་15་ཞིག་སྔན་ལ་ད་ང་ཨེག་ཛེག་ཊ་ཌེཊ་ཏུ་མི་རག། ལེ་ཀིན་ཞག་བན་ཅིག་སྔན་ལ་ཀའུན་སིལ་ལ་མི་ཊིང་བོ་ཏེ་ཁོང་དཀའ་ངལ་གུན་ཤད། སི་ཊྲའིག་ག་སང་སྔན་ལ་ཤད་ས་ལེ། ཤད་དེ་སྟིང་བོ་ནེ་ཅང་མ་ཅོས་ཅང་མ་ཅོས་ཅང་མ་ཅོས་ཁོང་ནི་སི་ཊྲའིག་ཤུ་རུ་ཅོས་པ། ད་སི་ཊྲའིག་ཤུ་རུ་ཅོས་སྟིང་ནེ་ཡོང་སེ་འདུག། ཞག་མ་10འི་སྟིང་ནེ་ང་ཞ་ཅོ་ཨ་ཟེར་དོ་མི་རུག་ལེ། སྐྱོད་ད་ལེ། སྐྱོད་པ་སང་ཕྲ་སི་ཊྲེཊ་སོང་སྟེ་ལེ། ཕྲ་སི་ཊྲེཊ་སོང་དུ་སོང་མིན་ང་ཡ། ཅིག་ཅོ་རྒྱལ་ཟེར་པིན་ལེ། ཀའུན་སི་ལར་ཨིན་མེན་བ་ཏེ་མ་ན་སི་རུག་ཏང་མི་དུག། དག་ས་བིང་ཨིན་ཟེར་པ་ལེ། ཇོ་ལ་ཁུར་བིང་མིན་ང་ཡ་གན་ཊ་གཉིས་སི་སྔན་ལ་ལེ། སྐྱོད་ད་ལེ། ཐོ་རེ་ང་ཞེ་ཁོང་བ་ཏིས་པིན་ན་ཁོང་རང་ཡ་ཀའུན་སི་ལར་ཁ་ཅིག་ཀལ་མ་ཨིན་ཀྱག། ཁོང་བ་ཞག་ 15 20 ན་ང་ཞ་ཆ་ཞུ་ན་ལེ་ཏེ་ནེ། དག་ས་ཉེ་རང་མོལ་ང་ཕྲུ་གུ་ནི་དོན་ས་ཁུར་རེ་སྐྱོད་པིན། ཏེ་ནེ་གལ་ཏེ་ཨིན་ན་ཉེ་ཞ་ནོངས་ཤིག་མེད་ན་ཕྲུ་གུ་ནང་ད་ཀམ་སེ་ཀམ་ཏིས་ཏེ་ང་ཞ་ཆ་ཏེ་ཁྱེ་ཞེ་དོན་ས་ཁུར་ཏེ་མོལ་ཁན་ནི་མོལ་ལེ་སྐྱོད་པིན་ན་མ། མི་མང་སུ་ནང་རྣམ་རྟོག་མེད་ཁན་ཆ་ཆ་མེད་ན་དག་ས་ཕྲུ་གུ་ནི་ཟེར་ཆ་ལ་ང་ཞ་ཕྲུ་གུ་ནང་སྤེ་ར་ཏང་སྤིན་ཁོང་ཟེར་ང་ཞའང་པ་ཏ་མེད་ལེ་ཨ་ཀ་ལེབས་ཏེ་ན་ནི་ཕོན་ལེབས་མོལ་དུག། ཏེ་ཡབ་ཀྱི་ཉེ་རང་མོལ་ས་ནི་ 10 བ་ཇེ་ཚུགས་པ་ཉེ་ཞ་སི་ཊུ་ཌེནཊ་ནི་མཉམ་པོ་ཡོད་པིན་ལེ། སི་ཊུ་ཌེནཊ་ལ་ཉེ་ཞ་ 10 མེན་ཡ་ལེ། ཙེག་ཞིག་ཊའི་མིང་ནོར་དུག་ར། ས་ནི་ག་རི་ 12 སི་ཀ་སོང་སྤིན་ཡ་ལེ། ཨ་ན་མ་ག་ཏེ་སོང་ཉེ་ཞ་མོལ་ཏོང་ཀི་སི་ཊུ་ཌེནཊ་གུན་ལ་རྒྱུས་ཡོད་པིན་ཉེ་ཞ་ཁ་ཆུ་ལ་སྐྱོད་ཅན་ཟེར་ཁན་བོ། མ་ག་སི་ཊུ་ཌེནཊ་གུན་ནི་ཟེར་ཏེ་ནོག་ཀི་ཁོ་ལ་རྒྱུས་མེད་པིན་ཉེ་ཞ་ཁ་ཆུ་ལ་ལེབས་ཚར་ཏེ་སྟིང་ནེ་ནི་ཨི་ཟུག་ཡ་ལེ། ང་ཡ་ག་རི་ 12 སི་ཆ་ཅིག་པོ་ནི་ཕྲུ་གུ་མང་ཆེ་པོ་ཉིད་ཏང་སེ་དུག་ག་ལ་ལེ། ཏེ་ན་ནི་ངའི་མིང་ཅུས་ཏེ་ཞུ་ན་སོ་ལེ་པྲེ་སི་ཌེནཊ་པདྨ་དུག་ཅིག། ཡང་སོ་ལེ་ཨེག་ཛེ་ཀིའུ་ཊིབ་ཅིག་ཅིན་ཀྱག་ནོ་ནོ་ཨ་ནིས་ཟེར་དུག། ཨི་ཇི་ཨེམ་ཁོ་རང་ཀའུན་སིལ་ལི་པྲེ་སི་ཌེནཊ་ཨ་ལི་ཞུན་ཅིག་དང་ཡ་ལེ། ཁོང་ཚང་པ་ངའི་ཏེན་ན་ཟེར་སྤིན་ཐོ་རེ་ཨི་ཟུག་རི་ཛལ་མ་ཟེར་སྤིན་ང་ཞ་དྲང་པོ་ཞུ་ན་ཐོ་རེ་ཁྱེ་ཞ་སར་པ་རའིཛ་ཆེན་མོ་ཞིག་ཐོབ་ཅེས་ཡོད་ཟེར་ཏེ་སོང་སྤིན་ཡ་ལེ། ཨོར་དེ་རིང་ང་ཡ་སྔ་མོ་ཐུག་ཟ་ནེ་ཀོ་ནེ་ལོ་ང་ཡ་རི་ཛལ་བིང་ཅེས་ཆེན་མོ་ཉེ་རང་ངོ་ནེ་ཟེར་ར་ཙོགས་ལ་ཞག་ཅིག་ང་ལ་པ་ཏ་ཡོད་པིན་ལོ་ཡ་ལེ། ཉེ་ཞ་ཨི་སྟིང་ནེ་ཀྲོས་ཅེག་ཅོ་ལ་ང་ཞ་ཨི་ཟུག་ཆ་ན་ཡ་ཏོ་དག་ས་ཕོན་ཟ་ལ་ཟ་ཡ་ཁོང་ནང་པོ་ཐུག་ག་ན་ཏེའོ་ཏིས་སལ་ཀི་ཨོ་ཏེའོ་ཨོ་པོ་ཟི་ཤན་ཡ་ཀའུན་སི་ལར་ཡ་སུ་ཞིག་ཡོད་ན་ཨི་ཨིན་ཕོར་མེ་ཤན་པོ་ཁྱེ་ཞ་ཐོབ་བ་ཞུ་ཟེར་ཡ་ལེ། ཏེ་ན་ཨ་ཤ་ངས་ཅི་ཆོ་ལེ་དག་ས་ཏོ་ངས་སཝལ་པོ་ཏེ་ཡོད་མ་ཡ་སཝལ་པོ་ཏེ་ཡོད། ང་ཡ་སུའང་མ་ཟེར་ར་ཆ་ཅེས་པི་ཀ་ན་ཅི་ཟུག་ར་ལ་ང་ཡ་བསམ་གི་དག་ས་བིང་ཨིན། སོང་ང་ཕྲུ་གུ་ལ་ང་ཡ་མ་ཤད་པིན་པླན་ལེ། ང་ཡ་དག་ས་ཊི་ཀེཊ་ཅོ་ཆ་ཅུ་ཡི་ 12 བ་ཇེ་ང་ཡ་རང་པ་ཏ་མེད་དུ་ང་ཡ་ཆེ་ན་མི་ཆ་ལེ། ཕྲུ་གུ་ནི་ཀ་སོང་སེ་ཐུག་སེ་ཡོང་སེ་ནི་ཏེ་ན་མ་ལ་ཊི་ཀེཊ་ཅོས་ཏེ་བིང་པིན། སྐྱོད་ད་ལེ། ང་ཡ་བིང་པིན། ང་ཡ་ལས་ཅོ་ཕྲུ་གུ་ནི་དོར་ས་ཀ་ཁུར་ར་ཆ་ལ་བིང་པིན། ཏེ་ན་ཅི་ད་མ་ང་ཤ་རག་ ན་ད་ཨི་ཟུག་ཤིག་ནོག་པ་ཡ་ལེ། ཕྲུ་གུ་ལ་ཤད་པིན་ན་ཁོང་བི་ཇེ་པི་མ་ནོག་ན་ཀོང་རེས་མ་ནོག་ཨང་ཅ་མ་ནོག་ཁོང་ཤད་པིན་ན་ཁོང་དོན་ཚེ་པེ་ཆ་ན་ཁོང་མ་ཇུ་ས་ལམ་ཟེར་ཆོག་པ་ང་ཅེ་དོན་ཚ་ཁུར་སྐྱེ་རང་ངེ་ཅ་ཨི་ཟུག་ཟེར། ད་ཡ་ཌའི་རེཀ་ལི་ཨོར་ཨིན་ཌའི་རེཀ་ལི་ཟེར་སར་པ་རའིཛ་ཏང་ཟེར་ཅེས་པོ་ཨེག་སར་པ་རའིཛ་ཐ་ཡ་ལེ། बस वही तो हमने किया था। ཅི་ཟེར་ན་ང་ཡ་པླན་ཕིགས་མེད་པིན་ཡ་ལེ། པླན་ཕིགས་མེད་པིན། ཐོ་རེ་ང་ཡ་ཨ་ཀ་ཅབ་ལེབ་ཏེ་ན་ཚང་མས་སང་གོ་ང་སི་ཊུ་ཌེནཊ་གུན་ལ་ཕོན་ཏང་སྤིན། ཟེར་ཁྱེ་ཅི་ཅོད་ང་ཡ་བི་སི་ཨེ་པོའིནཊ་མེནཊ་ཐོབ་སེ་ཡོད། ཅི་ཅོད་ཟེར་སྤིན། ཡང་སྤེ་ར་དག་ས་ངེ་ཅ་རང་འུ་སྐྱོང་མོལ་ང་ཅ་ཀོང་རེས་པར་ཊི་ཚང་མ་ཅོས་ཏེ་ང་ཅེ་ཐུས་མི་གཉིས་ང་ཅེ་ཀ་ལེན་རེ་ཊ་སྤོར་སྐྱོད་དེ་ངེ་ཅེ་པར་ཊི་ན་ 12 བ་ཇེ་ད་ས་ ཨ་ཟུག་ནོ་གུ་རུབ་ལེ་ཡ་ངེ་པི་ལིས་ང་ཀོས་ཅན་ཁ་དོ་ཉུ་ཨ། 12 བ་ཇེ་ད་ཨ་ཅང་ཌི་སའིཌ་མ་སོང་སྐྱག་པ་ལེ། ཅི་ཟེར་ན་ཀོང་རེས་པྲེ་སི་ཌེནཊ་ཨིན་ན་སྔན་ལ་མོལ་སྐྱིད་ང་ཅ་ཀོང་རེས་ཕྱོགས་ན་ཁོང་ངི་ས་ཀ་ཅན། ཀ་རེཀ། བིལ་ཀུལ། ཡུ་ཡ་ལེ། པླ་ནིང་ཉེ་ཞ་ཏེ་ངའི་སི་ཊར་ཊིང་ནེ་ཕ་ལ་ཡ་ལེ། སི་ཊར་ཊིང་ཏག་རི་བན་ཀོལ་རི་ཀོཌ་ཅོ་ན་ 7 8 ཅིག་སྟིང་ནེ་སོང་ཏང་ཡ་ལེ། 7 8 ཅིག་སྟིང་ནེ་ཡུ་ཌིས་ཀ་ཤན་མོལ་ཅིག་ཡ་ཀུན་ཧ་ལ་ལེ། ངའི་པར་ཊི་གི་ནེ་ཀི་ཕའི་ནན་ཤལ་སཔོརཊ་ཐོབ་ཅེ་ར་ཡུ་ཆ་ན་རྒྱལ་ཅེ་ར། 10 11 ཚུགས་པ་ཌི་སའིཌ་སོང་ཆ་ན་རྒྱལ་ཅེ་ར་ཧ་ལ་ལེ། 10 ཨ་རའུནཌ་ཅིག། ཏེ་སྟིང་ནེ་ངའི་ཀ་རུ་ཀོན་སརན་ཨོ་ཐོ་རི་ཊིས་ལ་སྤེ་ར་ཏང་གོ་ཤོད། སྤེ་ར་ཏང་ཨེ་པོའིནཊ་མེནཊ་ནེན་ཉན་ཅེས་ཡོད་ཀྱག་སྔ་མོ། ཏེ་ཚང་མ་ནེན་སྤ་ག་རི་ 12 སི་ཀ་ཕུ་ལི་ཌི་སའིཌ་སོང་ཀི་ང་ཡ་གཉིས་ཆ་ཅེས་སོང་། ཏེ་གཞུང་པའི་ནང་ཁུ་ངའི་ཀའུན་སི་ལར་ཡང་མང་པོའང་ཕོན་ཏང་སྤིན་ཡ་ལེ། ཀོན་ཊེཀ་ཅོས་སྤིན་ཆ་ཉན་ཅེས་ཡོད་ད། སོང་སོ་སང་མ་མང་པོ་བི་ཟི་ལུས་ཆ་མ་ཡིན་ང་ཡ་གཉིས་ཕའི་ནལ་སོང་ཡ་ལེ། ད་མེན་ཀོས་ཅན་པོ་ཏེ་རག་པ་ཡ་ལེ། ཀི་ང་ཡ་སུ་ཞིག་ཏིས་ཏེ་ཆ་ཅེས་མི་ཆ་ཅེས་པོ་ཨི་ཏེའོ་ཨིམ་པོར་ཊེནཊ་ཨིན་ན། ཇོ་རི་ཛལཊ་ཨ་ཡ། ང་ཀྱོ་དག་ས་ཅིག་ཡ་ཙེག་ཙེག་ཨིམ་པོར་ཊེནཊ་དང་མི་རག་ཡ་ལེ། མན། དག་ས་ཏེ་ཀ་ཀའུན་སིल मैडम देखिए ले, अगर रूलिंग पार्टी मैं बोल रही हूँ कि काउंसिल, आप लोग हमेशा बोलते हो कि काउंसिल वो आता छह वाला क्या बोल सही बोल सही बोले। But at the same time, ཉེ་རང་ཡོད་དུ་བོར་ཏོ་ཀི་ཨི་བེ་ནང་ཁུ་ཨེ་ཇུ་ཀེ་ཤན་ན་པོ་ལི་ཊིགས་ཁྱོང་མེད་ཟེར་ཏེ་ན། बट ये वो ऑपोजिशन, ཉེ་ཞ་ཨོ་པོ་ཟི་ཤན་ཞུས་ཀ་ང་པ་ཏ་རག་ཉེ་ཞ་སྐྱོད་ཅན་ཟེར་ཀ་ནོ། सो आप लोग तो पॉलिटिकल माइलेज ले रहे हो ना ले। नहीं, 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 इसको पॉलिटिकल माइलेज नहीं बोल सकते आप। नहीं, नहीं, नहीं। जब काउंसिल सो अच्छे थे सर। क्योंकि आप लोगों को तो पता था, if you think, करते चल। हाँ, ऑब्वियसली, विदाउट प्लान का सुख से हम तो पार्टी, पार्टी का सुख। पार्टी, पार्टी। अगर पार्टी छाछे पीछे से कर सकते मन, पार्टी, क्योंकि आप लोगों का स्टेटमेंट है, हिल काउंसिल है, काउंसिलर्स एक, ना बीजेपी ना कांग्रेस है जिसका। तो अगर ऐसा ཉེ་རང་ཨའི་ཌི་ཡོ་ལོ་ཇི་ཏེ་ཙོགས་ཤིག་ཡོད་ན། ཏེ་ནེ་ཨི་སང་ཨིམ་པོར་ཊེནཊ་བོ་ཅེར་མེན་ལ་ཨིན་ཕོརམ་ཡོང་གོ་ཤེས་པོ་ཨིམ་པོར་ཊེནཊ་མ་ནོག་ལེ། པར་སན་མ་ཐུབ་ན་ཝན་པར་སན་མ་ཐུབ་ན་ཕོན་ཀོལ་ཉན་ཅེ་ནོག་མེ་སེཇ་ཀོལ་ཉན་ཅེ་ནོག་ང་ཞ་ཀ་རེཀ་ཀ་ངུ་རུ་ཡ་ལེ། ཀ་རེཀ་ཡ་ཉེ་ཞ་ཞུས་སེ་ནོག་ང་ཞ་ང་ལ་ཨེགས་པི་ལེན་དང་ཌེ་པུ་ཊི་ཅེར་མེན་གུན་ལ་ཀའུན་སིལ་ལ་ང་ལ་པ་ཏ་ཀྱག हम भी काउंसिल के पार्ट है। དེ་རིང་ང་པོ་ལི་ཊི་ཤན་ཞིག་སང་ང་ལ་ཀོན་སི་ཊི་ཊུ་ཤ་ནལ་ལི་ཨི་ལེག་ཊེཌ་མེན། ང་མི་ཞིག་རི་པི་རི་ཛེནཊ་ཅོ་ཏེ་ཡ་ལེ། तो आप कैसे कह सकते हो कि हम लोग काउंसिल के आदमी नहीं है? ऐसा कॉन्स्टिट्यूशन के कहाँ लिखा है कि हम नहीं है? और ऐसा जैसे कि प्रोटोकॉल या रूल ཅིག་སྤེ་ར་ཏང་ན་ཨོ་པོ་ཟི་ཤན་ཅིག་རུ་ལིང་ཅིག་ཏིས་ཏེ་ང་ཞ་ཡུ་ཅོད་ཧེ་ཟེར་རད་ན། हाँ, तो ये ना पॉलिटिक्स नहीं, नहीं, एक सेकंड। ऑब्वियसली, आप लोग बोल रहे हो कि एजुकेशन में पॉलिटिक्स नहीं आना चाहिए। Politics, politics, नहीं, नहीं। ऑब्वियसली पॉलिटिक्स नहीं, नहीं, एक सेकंड, एक सेकंड, नहीं, नहीं। पॉलिटिक्स दो तरह का होता है, ला ले। पॉलिटिक्स एक तो आप साइंटिफिकली डेवलप करने का पॉलिटिक्स करो, या एक पॉलिटिकिंग वाला पॉलिटिक्स करो कि जुन तान गोप्स को चुटियो चुटने ला ले। सोंस པ་སང་if you think कि लाइमलाइट ཅིག་ཡུ་ཅོ་ཅེས་སི་ཕི་ཡ་ཨི་ཙམ་པེ་ནེ་ཁར་ཆ་དག་སྟེ་ཨ་ཀ་ཡུ་ཕི་ཡ་སོང་སྟེ་ན་ཡ་ལེ། ཡ་ཐིག་ན་མ་ཏལབ་ཨི་ཙམ་ཨའི་ཌི་ཡོ་ལོ་ཇི་ཀི་ལེ་རི་ཊི་ནང་ཅི་ཚང་མ་ཀི་ལི་ཡར་ཡོད་པེ་ན་ཡ་ལེ། དེ་ནས་པྲེ་སི་ཀོན་ཕ་རེན་སི་ཅོ་ཅེས་ན་ཨི་ཚང་མ་ये सब तो आप किसी अच्छा ही किसी རྒྱལ་ལ་ཕི་ཡ་ཅོ་སོང་སི་ཊུ་ཌེན་ཊ་གུན་ནི་རྒྱལ་ལ་ཕི་ཡ། सो इसको तो लो की भी रख सकते थे ना। མ་དེ་ས་ནི་ལོ་ཀི་ཧ་མེ་རག་ནི་ཨི་ཟུག་ནི་མེ་རམ་ལེ་ཡ། དག་ས་དོ་ཇ་བ་ཕི་ཡ་ལེ། སྤེ་ར་གཉིས་ཞུ་ངེས་སོང་ཨ་ལེ། པོ་ལི་ཊི་ཤན་ཅིག་སོང་མ་ནེ་ཕ་ལ་ཅི་ལ་ཤོ་ནང་པོ་ལི་ཊིག་སི་ཡོང་ནོག་ཡོང་ནོག་མ་ནོག་ལེ། ཡིན་ནོག་མ་ནོག་ལེ། But अभी लोगों का स्टेटमेंट कॉन्ट्राडिक्ट हुआ ना, नहीं, क्योंकि एलएचडीसी कौन, नहीं, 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 सुनिए, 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 बोलने दीजिए। एलएचडीसी के काउंसलर है, मतलब कौन है? पॉलिटिशियन है। གཅིག་སོང་ཨ་ལེ། གཉིས་པ། सीईसी यहाँ पे थे, नहीं थे। सीईसी उस टाइम यहाँ नहीं थे। क्यों था? हमने 12-1 बजे तय किया। अगले सुबह आप कहा अंगचुक डिप्टी चेयरमैन जो कि ईसी एजुकेशन भी है, उनसे खुद जाके पूछिए, खुद जाके पूछिए। हमने सबसे पहला कॉल मैसेज उन्हीं को किया कि हम यहाँ आए हुए हैं, आप भी बताइएगा कुछ है तो हम और बताएंगे आपको information. In fact मुझे तो लगता है हमें वो करने की भी जरूरत नहीं थी, मैं as a citizen जाके कर सकता हूँ। नहीं कर सकता? Absolutely. Okay, ཡང་ཅིག་ཅིག་ལ་དེ་ནས་ང་ད་སི་ཊུ་ཌེན་ཊ་གུན་ནི་ཨི་ཇི་ཨེམ་ཨི་ཤུས་པོ་ऐसा नहीं है कि मतलब यो जब यूटी फॉर्म སོང་སྟེ་སྟིང་ནེ་ཨི་ཤུས་ཡོང་། इससे पहले था बहुत सारे इश्यूज ཧ་ལ་ལེ། དེ་ཊའིམ་མེ་ཀ་ཀའུན་སིལ་ལེ་ཀ་དེ་ནས་ཀོང་རེས་སང་བཞུགས་ཏེ་ནོག་པ་ཝར་རེ་ནང་ཁུ་བ། དེ་ནས་ད་ཀོ་མིའུ་ནི་ཀེ་ཤན་གེབ་ནང་དག་ས་ཨི་ཚང་མའི་སྤེ་ར་ཡོད་ན་དེ་ནས་སྔན་ནས་ཕར་ལ་ཨི་ལུབ་ཧོལ་སི་པོ་ལུས་ཏེ་མ་ནོག་ལེ། ཅི་ཟེར་ན་དག་ས་རུ་ལིང་པོ་ཡོད་ཅེས་པོ་སི་རུ་ལིང་ང་བླེམ་གེམ་ཅོ་ཅེས་པོ་ཨི་ཟི་སོང་སྟེ་མ་ནོག་ལེ། ངས་ཟེར་ཡ་ལེ། དེ་ང་ཡང་བསམ་ཡ་ལེ། ཧན་ལ་མ་ཅོས་ཐོག་ལ་ད་ཧན་ལ་མ་ཅོས་པ་སང་ཧན་ལ་མ་ཅོས་སོ་དག་སང་མི་ཆ་ས་མི་འདུག་སེ་མ་ནེ་མ་འགྲིག་པ་འགྲིག་ཡ་ལེ། ཧན་ལ་མ་ཅོས་ཀྱང་ད་ཅོ་ཡིན་པ། 2015 से 2000 बच्चों का जितना भी प्रॉब्लम आ रहा है, མང་ཆད་པོ་ 2015 སྟིང་ནེ་ཡོང་སུ་འདུག་ཅེ། ངས་ལྟོས་ཟེར་པ་དང་སི་ཊུ་ཌེན་ཊ་གུན་ང་ལ་ཀ་སི་མ་ལེ་མོ་ལ་ཙོགས་ལ་ལེ་བི་རི་ཕིང་ཏང་སྟེ་ཟེར་ངས་ཚང་མ་ངས་ཅི་ཏང་སྟེ་འདུག་སྤེན་ལེ། काउंसिल क्यों सो के बैठा? ཅི་འདུག་སྤེན་ལེ། अच्छा ད་ངའི་ཀའུན་སིལ་ལ་ངས་སོང་པ། ངའི་ཀའུན་སིལ་ལ་ངས་སོང་པ་ད་क्या पहाड़ टूट गया भाई? ཅི་རི་ཆག་ངས་ཅི་भाई क्या पहाड़ टूट गया? अच्छा पर ཁྱེད་ཀ་ཅི་སོང་པིན། ཁྱེད་ཀ་ཅི་སོང་པིན། तो मतलब इतना मतलब लोगों को चुभ रहा है। ཨི་ཟུག་ང་ལ་མི་གུན་ལ་ང་ཏོ་མ་སྐྱོ་མོ་ཚོར་ར་རང་ལེ། དེ་རིང་ང་ད་ལ་དྭགས་པའི་ང་ད་ཀའུན་སིལ་ལ་ངས་ཅི་ཀ་མི་མཐུན་བེལ་ཏེ་ཀའུན་སིལ་ལ་ངས་སོང་སྟེ་ཀམ་སེ་ཀམ་ང་ད་ཏོ་རྒྱུ་སོང་གི་པྲོབ་ལེམ་ག་རུ་འདུག་ཀགས་པོ་ག་རུ་སོང་ཏོག་ང་ད་ཀགས་པོ་ཅི་འདུག་ཅི་འདུག་ཅི་ན་ང་ད་པྲོབ་ལེམ་ཅི་ཕྲུ་གུ་ནི་རི་ཛལ་ཊའིམ་མེ་ཀ་ཡོང་མ་ནོག་ཅི་ཕྲུ་གུ་ལ་ཌིག་རི་ཀོ་ལེ་ང་ད་ཌིག་རི་ཊའིམ་མེ་ཐོབ་པར་ཀམ་སམ་ཏོ་རྒྱུ་ལྟ་སོང་མ་སོང་ཨ། ད་དེ་རིང་ཏེ་ཀ་སོང་ཆེ་ས་ཆེ་སོང་པིན། ཁྱེད་ཀ་ཀི་རི་ནི་ན་སོང་ཏེ་ན་ཁྱེད་ཀ་པ་ཝ་ཐེ་ལེ་ཤི་ཅེས་སྤེ་ར་ད་ཏོ་ཐེ་ལེ་ང་ནི་འདེམ་མ་མ་ཐེ་ལེ་རག་ལེ། འདེམ་མ་ཐེ་ལེ་རག་ཐེ་ལེ་ཤི་སྤེ་ར་ནོག་ཡུ། On that note, एक क्वेश्चन आपसे पूछता हूँ, हालांकि ང་ཡ་སོང་སྐྱག་སི་ན་གར་ལ། ཅ་ལོ་མ་ལོ་ཀྲེ་ཌིཊ་ནེ་ན་སོང་སྐྱག་ཅི་ཅོ་ང་ཡ་ར་པར་སོ་ནལ་ཨིན་ཊེ་རེསྚ་ཕི་ཡ་སོང་སྐྱག་ཧ་ལ་ལེ། ཅི་ང་ཨ་ཀ་སོང་སྟེ་ཨི་ཀ་ཡོང་ཅེས་སི་ནང་ཀུ་རི་ཛལ་ཅིག་བིང་ང་མ་བིང་ལེ། དེ་ཡོ་ཀ་དེ་ཡོ་ཀ་ངས་ཡུ་ཞུ་ནེ། མ་བིང་ང་མ་བིང་ལེ། བིང་པ་བིང་། ओ बिंग, बिंग, ओ ते बिंग चेस पो या एक अचीवमेंट है यार। करते इसको हम अचीवमेंट है। དེ་སང་ང་ལ་ཟེར་ན་ཀ་མི་ཤ་ནར་སེཀ་རི་ཊ་རི་ནང་བི་སི་ནང་ཚང་མ་ངེ་ཅག་སྐྱོད་དེ་སྔན་མ་ཞག་པོ་ལ་ཛ་ར་སུ་པ་མི་ཊིང་ཅོས་ཏེ་དེ་ཚང་མའི་པྲོ་ཌག་ཊ་ང་ཡ་དེ་ཀ་ཡ་ལེ། བི་ཌིའོ་ཀོན་ཕ་རེན་སི་ཅོ་ཁན་ཐུང་དང་པོ་ཐུང་། ལེ་ཀིན་དེ་ན་བི་སི་མི་རུག་པིན་ལེ། དེ་ན་ཨེག་ཀོན་ཊྲོ་ལར་རང་མི་རུག་པིན། དེ་ན་ཀོན་ཊྲོ་ལར་རང་མི་རུག་པིན་ལེ། ད་ཅི་ཞིག་ངེ་ཅག་ནག་ཤ་མ་ཀ་ལ་ན་ནི་ཡ་ལེ། དེ་ནས་ཤ་ང་ཅག་དོ་ཁ་སོང་དེ་འདུག་ལེ་ཀིན་110% དེ་ནང་ཀུ་ན་ཀོན་ཊྲོ་ལར་ཨོཕ་ཨེག་ཛེ་མི་ནེ་ཤན་མི་རུག་ན་ཝའིས་ཅན་སེ་ལར་མི་རུག་པིན་ཡ་ལེ། དེ་ན་སུ་འདུག་པིན་ཟེར་ན་ཌེ་པུ་ཊི་ཀོན་ཊྲོ་ལར་ཨོཕ་ཨེག་ཛེ་མི་ནེ་ཤན་འདུག་པིན། ད་དག་ས་ཉེ་ཞ་ཐུགས་རྒྱུས་ཅོ་དོ་ཕྲུ་གུ་ནི་ད་རུང་མེན་གོ་མ་ཡུ་ཉེ་ཞ་ཐུགས་རྒྱུས་ཡོང་གོ་ཟ་ལེ་ཀི་ཝའིས་ཅན་སེ་ལར་ནང་པོ་བི་ཌིའོ་ཀོན་ཕ་རེན་སི་སོང་སྟོ་མ་སོང་དོ། ཕོ་ཊོའི་ནང་ཀུ་དུ་མི་རུག་པིན་ལེ། वाइस चांसलर ཁོང་རང་འོ་མ་ང་ཞ་ལོ་ཡ་ལེ་कि नहीं नहीं, इतना बड़ा इशू है क्या? मुझे तो एडवाइजर साहब का एक फोन आया था कि सर, इसका जरा देख लीजिएगा, जल्दी कर लीजिएगा लो, बस ले। ཨན་ད་ཡུ་སང་ང་ལ་ལེ་ཉེ་ཞ་འོ་དོ་མ་ལབ་ཨི་ཙམ་ཀོན་ཕ་རེན་སི་སོང་ཡུ་སོང་འོ་སོང་ཟེར་དུ་ཧ་ལ། ཤ་ཡད་ང་ཞ་མི་ཌི་ཡ་ཀེ་ནེ་ཕུལ་ཨིན་ཕོར་མེ་ཤན་མ་ཐོབ་པ་ཡིན་འགྲོ། ང་ཡ་སི་ན་ལ་འདུག་སྟོད་པིན། ཉེ་ཞའི་ལྟོས་མོལ་ལ་ཟེར་གི་དག་ས་ཉེ་རང་མོལ་ཝའི་སི་ཅན་སེ་ལར་ནང་པོ་མི་ཊིང་སོང་། ཏན་ཏན་ལ་ཝའི་སི་ཅན་སེ་ལར་ནང་པོ་མི་ཊིང་སོང་ཏོ་ལེ། ཁོང་ཨ་ཊུ་ཝིཊ་ནང་པྲེས་རི་ལིས་ཡོང་མ་ཡོང་ས་ལེ་གོ་མེན་ཊ་ནི་ནོག་ཏེ་ན་ང་ཚོ་ ང་སི་རིཕ་ནག་ཤ་ཐོང་ཡ་ལེ། པྲའི་ཝེཊ་མི་ཌི་ཡ་མང་སེ་བོ་ད་མ་ཁོང་རང་ཨོ་ཕི་ཤལ་ཌི་པཱར་མེན་ཊལ་ལི་ང་ཏང་མི་ཊིང་ཆ་ས་ན་ཡ་ལེ། སོང་ཟེར་ཏེ་ཀ་མི་ཤི་ནར་སེ་ཀྲེ་ཊི་ནང་ཏེ་ཚང་མའི་ཊུ་ཝིཊ་ཅོས་སེ་མི་རང་ཡ་མ་ ང་ད་འདི་ཀན་མ་ཐོང་ཡ་ལེ། སི་རི་ཡས་ལི་འདི་ཀན་མ་ཐོང་ནག་ཤ་ཐོང་མི་ཊིང་ཞིག་ཅོས་ཏོག་ཟ་ཐོང་ཀ་བའི་ནང་ཀོ་ཀོ་ལེཇ་གུན་ནི་པྲིན་སི་པལ་འདུག་པིན། ཏེའོ་ནང་ཌེ་པུ་ཊི་ཀོན་ཊྲོ་ལར་རེ་ནག་ཤ་འདུག་པིན་ཡ་ལེ། ཝའི་སི་ཅན་སེ་ལར་ང་ནི་མ་ཐོང་ཡ་ལེ། ཤ་ཅི་ཤེས་མ་ལེ་བ་ཡིན་འགྲོ། ལེ་ནེ་ཝའི་སི་ཅན་སེ་ལར་ང་ཡ་རྫུན་བཏང་སེ་འགྲོ་གི་ང་ཞ་ནང་མཉམ་པོ་ཀོན་ཕ་རེན་སི་ ཡང་དྲི་བ་ཅིག་ན་རུ་ལ་ས་རེ་ཕོན་ཡོང་ཟེར་ཁན་བོ་ཁོ་ནེ་ལོ་ཡ་ལེ། བ་ཀི་ཡང་ཨེ་སཱཆ་ཡུ་ནང་མི་ཊིང་ཅོས་པིན་ཡུ་ནང་མི་ཊིང་ཟེར་ཁན་ང་ཞ་ཝའི་སི་ཅན་སེ་ལར་རེ་རྫུན་བཏང་སེ་འདུག་ལེ། ད་དག་ས་ཚུགས་པ་དེ་ནི་ཉེ་ཞ་རི་ཛལ་ཙམ་ཕིང་ཉན་དང་བ་ཀི་ཚང་མ་ཅེ་ཕིང་མ་ཉེ་རང་ང་ཞ་རི་ཛལ་ཚང་མ་ཁུར་ཏེ་ལོག་ ཅེ་ངའི་ཕོན་ནི་ཀ་ནེ་ ཀ་ལེ་ད་ཨེ་ཟུག་འདུག་ཡ་ལེ། ཉེ་ཞ་དེ་ཕེ་ཡུ་ཧ་གོ་ཤེས་དེ་རིང་ཚུགས་པ་ད་རུང་ཧ་མ་གོ་འདུག་ལེ། ཨེཌ་མི་ནི་སི་ཊྲེ་ཤན་ནི་ཟེར་ལེ། སུའང་དེ་མ་ཧ་གོ་མ་ཅོ་འདུག། སི་ཊུ་ཌེན་ཊ་ཧ་གོ་མ་ཅོ་འདུག། མི་མང་ཟ་ཧ་གོ་མ་ཅོ་འདུག། ང་ཏི་ཀ་ཤི་མིར་ཡུ་ནི་ཝར་སི་ཊི་ནང་ལ་དྭགས་ཡུ་ནི་ཝར་སི་ཊི་ནང་ MOU ཞིག་སའིན་སོང་སྟེ་འདུག། ང་ཏང་ཚང་མ་རྒྱུས་ཟུ་ནོག། ཀ་ཡོད་དེ་ཧེད་ཁོང་ནི་མཱརཀ་སི་བཏང་བཏང་ཚུགས་པ་ཌེཊ་ཤིཊ་ཕིང་ཆེ་ཀོ་ཤན་པེ་པར་ཟེར་མཱརཀ་སི་བཏང་བཏང་ཚུགས་པ་ལ་དྭགས་ཡུ་ནི་ཝར་སི་ཊི་ཅོས་ཟེར་ཏེ་ནོག། སོང་མ་སོང་ལེ། དེའོ་ཅོས་ཏེ་ནི་མཱརཀ་སི་པོ་བཏང་སྟེ་སྟིང་ངོ་ནི་ཀ་ཤི་མིར་ལ་བཀལ་འདུག། ཡུ་ཧ་གོ་ཤེས་ཁག་ཅན་འདུག་ག་ལེ། ཡང་སྐྱར་ངས་མེན་ད་པབ་ལིག་ཧ་མ་གོ་འདུག་པ་ལེ། པབ་ལིག་ཧ་མ་གོ་འདུག་པ། ཁོང་ལ་མཱརཀ་སི་པོ་བཀལ་པ་ཁོང་ནི་མཱརཀ་སི་ཧིསབ་སེ་ཨི་ནི་སི་ཊེ་ཊས་པོ་ཅི་འདུག། པཱས་ཕེལ་ཅི་འདུག། གལ་ཏེ་ཁོའི་ཌི་ཊེལ་སོཕ་ཊ་ཝེར་མེད་ན་ཨེ་ལོ་ཨེན་ཨེ་བཏང་སེ་བཏང་ཆ་འདུག་སོང་བ་ལེ། དེ་ཚང་མ་ཕྲུ་གུན་ལ་ཧ་གོ་སྟེ་འདུག། དེའོ་བཏང་ཆེས་པོ་ཀ་ནེ་རི་ཛལ་ཊ་སྤེ་ར་ཅིག་དང་པོ་སོང་བ་ལེ། དེའོ་བཏང་ང་ལ་དང་ཕརསྟ་རི་ཛལ་ཊ་པོ་བིང་ལེ། ཕརསྟ་རི་ཛལ་ཊ་པོ་ཨེག་དམ་ཁོ་ནི་བཀལ། ཨི་ཀ་ནེ་ཌོ་ཀུ་མེནཊ་བཀལ་གོ་ཤེས་པོ་བཀལ། ང་ཡ་ཨ་ཀ་ལེབ་སྟེ་ཞག་གཅིག་གཉིས་ཆེན་ཅིག་པོ་ལི་ཊིགས་ཡོངས་ཏེ་ད་རུང་སི་ལོ་ཅོས་ལེ། ད་རུང་སི་ལོ་ཅོས། ཅོ་ཅིག་པོ་ང་ཡ་བསམ་ཁི་ཡར་ཨི་རི་ཛལ་ཊ་པོ་ཚེར་ཅིག་ཁོང་ནི་སི་ལོ་ཅོ་ཨིན་མི་ཅོ་ཅ་ལོ་ཞག་ད་རུང་བཞི་ལྔ་གོ་རིན། དེ་སྟིང་མ་ཡང་སི་ཊྲའིཀ་བཏང་གོ་སོག། ད་ཕྲུ་གུ་མང་པོ་ཌིག་རི་མ་ཐོབ་པ་འདུག། ང་ཡ་ལ་མ་སྟན་ན་དག་ས་ངེ་ཅག་སྟན་ལེ། ཌིག་རི་མ་ཐོབ་པ་འདུག། མའི་གྲེ་ཤན་སར་ཊི་ཕི་ཀེཊ་མ་ཐོབ་པ་འདུག། སི་ཀོ་ལར་ཤིབ་མ་ཐོབ་པ་འདུག། ཧར་བར་སི་ཊྲའིཀ་བཏང་འདུག་ཅེ་ན་ད། སྐྱོད་པ་སང་ང་ཡ་ཟེར་སྤིན་གྱི་མ་ལ་ལས་ཆེན་མོ་སི་ཊེབ་ཆེན་མོ་ཅིག་ཅིག་བི་སི་ནང་བར་བར་ཐུག་ཅེས་སི་མོ་ཀ་ཀ་ནེ་ཐོབ་ཡིན། ལས་ཆེན་མོ་ཅིག་ཅིག་ཅོས་ཀྱི་རི་ཛལ་ཊ་ཟེར་ནང་ཅི་ཟེར་ནང་ཀ་ཤི་མིར་ཡུ་ནི་ཝར་སི་ཊི་ཧའི་ཧའི་རང་ཟེར་འདུག་འདུག། ཀ་ཤི་མིར་ཡུ་ནི་ཝར་སི་ཊི་ཀོ་རི་ཛལ་ཊ་བོ་རང་ལེ། ཀ་ཤི་མིར་ཡུ་ནི་ཝར་སི་ཊི་ཀོ་ཡང་ལེ་ཀེ་ཨ་རེ་ཧམ། उनसे सामने सामने बात करो, आप मीडिया भी आइए, सुनो ले, काउंसिल को भी बुलाइए, एडमिनिस्ट्रेशन को भी बुलाइए, यहाँ के कंट्रोलर एग्जामिनेशन को भी बुलाइए, सबको एक टेबल पे रख के पूछिए कि हाय हाय किसकी होनी चाहिए, कहाँ गलती हो रही है, क्या हो रही है। और इससे बड़ा रिजल्ट क्या है? ཡང་དྲི་བ་མ་ཆེན་མོ་ཞིག་ལེ། ང་ཏང་ཝའི་སི་ཅན་སེ་ལར་ལ་ང་ཏང་ཨུ་མང་ན་རུ་ལ་སཱབ་བི་མེ་ནེ་ཕོན་མ་ལེབ་ཏོག་ཅི་ཡ་མ་ལེབ་ལོག་ལེ། སི་སི་ནི་ཀྱུང་ཕ་ཅི་ཡ་སྤེ་ར་མ་སལ་པིན། ཌིབ་ཊི་སི་སི་ཨེ་ཇུ་ཀེ་ཤན་ཉེ་རང་ལ་བཞུགས་སོང་ཉེ་རང་ཅི་ཡ་ཕོན་མ་སལ་པིན། ཨེམ་པི་སཱབ་བི་ཅི་ཡ་ཕོན་མ་སལ་པིན་ལེ། ཀྱ་ཨབ་ལོག་ཀོ་ཡ་ཨི་ཀ་ཕྲུ་གུ་ཚང་མའི་ཀ་ཀུ་ཅོ་དང་ཉེ་རང་ཀུན་ལ་མ་གཟིགས་ས་ལེ། ཕྲུ་གུ་ནི་སྐལ་ལ་སྤར་དང་ཉེ་རང་ང་ལ་རྒྱུས་མ་དལ་ཉེ་རང་ཀུན་ནི་བི་སི་ཡ་ཅི་ཡ་ཕོན་མ་སལ་པིན་ལེ། ཡུ་དྲི་བ་ཅན་ཅི་ཡ་ཕོན་མ་སལ་པིན་ཉེ་རང་ཀུན་ནི་བི་སི་ཡ། ཨེནཌ་ཡུ་ཡ་ལེ་དག་ས་ཨི་སི་ཊེབ་ནན་ཅེས་སི་རི་ཛན་ཅི་ཡ་སོང་ཟེར་ན་ཕྲུ་གུ་གི་པྲོབ་ལེམ་རྒྱ་སོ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 ་འདུག་འདུག། ང་ཨི་ན་པྲུབ་ཡོད། ཉེ་ཞ་གཟིགས་ན་ཨི་ཀ་གཟིགས། ཨི་ནོ་མོ་ལི་མིང་མི་ཟེར་ཡ་ལེ། ཇསཊ་ཕོར་ཉེ་ཞའི་པྲུབ་ཡ་གཟིགས་ན་གཟིགས་ས་ཤོད་ཡ་ལེ། ཨི་ནོ་མོ་ལའང་སེ་ཀེནཌ་ཡར་ཀླི་ཡར་སོང་སེ་འདུག། ལེ་ཀིན་ཁོའི་དེ་ནང་ཁོ་ཡང་ཨེ་ལོ་ཕིངས་སེ་འདུག་ག་ལ་ལེ། ནོ་མོ་ལི་ཌོ་ཀུ་མེནཊས་པོ་བཀལ་ཏོག་ལེ་ཀིན་པོསཊ་ཨོ་ཕིས་སི་ཐྲུ་བཀལ་ཏོག་ལེ། ཡུ་ནི་ཝར་སི་ཊི་ཟེར་རུ་པོསཊ་ཨོ་ཕིས་སི་ཐྲུ་བཀལ་ཅེས་སི་ཅང་སིས་ཊེམ་ཅིག་ང་ཞ་ལ་ཡོད་མེད། ཁོ་ནི་ཨི་མེལ་བོ་བཏང་ཨི་མེལ་བི་ཀ་ཀོལ་ལོ་ལེ། ཨི་མེལ་བི་ཀ་བཀལ་པ་ཨི་ཀ་ནེ་ཊའི་མིང་ན་ཡང་པོ་ཧེ་ལེ། 1:39 ཨི་ཀ་ནོ་མོ་ལི་ཨི་ཟུག་ཅོས་ཏེ་ནོག། ཏེ་ན་སྟིང་ནེ་རི་པ་ལའི་ལེབ་ཏེ་འདུག། UGC result help ཏེ་ཀ་ནེ case forwarded to the concerned authorities སོང་ལེ། སོང་པ་སང་ཨི་ཀོ་མིའུ་ནི་ཀེ་ཤན་གི་པོ་ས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 ོ་འདུག། ང་ཡ་ཨ་ན་འདུག་ན་ད་རུང་ཉི་མ་གསུམ་འགོར་ཧ་ལ་ལེ། རི་ཛལ་བིང་ཅེས་སོང་ངས་ཟེར་ད་རུང་ངས་ཤོར་ཆོད། ཌོ་ཀུ་མེནཊས་སྐོར་དོ་དེ་ནེ་ནང་ཀུ་ཨ་ཕིངས་སེ་ཁྱོང་ངོན་ཟེར་ཏེ་ལེ། ལེ་ཀིན་ཌོ་ཀུ་མེནཊས་ཀ་ནེ་ཡང་མ་བཀལ། ད་ཁོ་ནེ་ཨ་ཀ་ནེ་ཟེར་འདུག། ཡུ་ནི་ཝར་སི་ཊི་དང་ཚང་ལ་ག་ཅིག་10 ཚུགས་པ་འདུག། 11 ཚུགས་པ་འདུག། ཕྲུ་གུ་18་དེ་ཌོ་ཀུ་མེནཊས་ཕྲུ་གུ་ནེ་མུ་ཏ་བིག་ཕྲུ་གུ་18་དེ་ཌོ་ཀུ་མེནཊས་ཡོད་ལོ་ཡ་ལེ། ཕྲུ་གུ་18་དེ་ཌོ་ཀུ་མེནཊས་ཀ་ལ་ལ་ཞག་གཉིས་སི་ས་མང་པོ་ཅི་ཡ་འགོར་ཏེ་ཟེར་ཁན་བོ་ཤའི། ཉེ་ཞ་ཡང་བོ་མ་ནེ་ཏི་གོ་ཤེས་ཁག་ཅན་ནི་ནོག་སམ་ག་ལེ། ཏེ་ནང་ཁ་ཅིག་མོལ་འདུག་གི་རི་ཛལ་པོ་ཨེཌ་མི་ནི་སི་ཊྲེ་ཤན་ནེ་ཕིངས་སུ་ནོག། Thank you to Madam Padma Wangmo। बिल्कुल thank you to Madam Padma Wangmo, क्योंकि उनका काम है ये करना। एडमिनिस्ट्रेशन का काम है, हमारा काम नहीं है रिजल्ट निकालना। हमारा काम है as legislative, constitutionally elected people, हमारा काम है प्रेशर बनाना, कम्युनिकेशन बनाना दोनों के बीच में। नोले लोन बो ठोत गोस, मीमांग से लोन बो आरो आरो ता रिजल्ट पो ང་ཞའི་ཕིང་ཟེར་ན་ཏེ་ནེ་ཨེཌ་མི་ནི་སི་ཊྲེ་ཤན་པ་སང་ཀ་ཏན་ཁ་ཅི་ཡོད་དང་ཟེར་ལེ། སོང་ལེ། ཉེ་རང་ཉེ་ཞའི་པྲེས་རི་ལིས་ནང་ལྟོས་འདུག་པིན། ད་ཧབ་ཏ་ཅིག་གི་ཕི་ཡ་ཨི་རུ་ཀ་ཤི་མིར་ཡུ་ནི་ཝར་སི་ཊི་ཀེམ་ཅིག་ལྟོས་ནམ་ནེ་པར་ཆ་ཆ་ཉེ་རང་། ཅོ་དེ་རིང་ཡ་ལེ། ང་མོ་ང་ཡ་ཀར་གིལ་ལི་སི་ཨི་སི་ནང་ཉམ་པོ་དེ་རིང་ང་མོ་ཀར་གིལ་ལི་སི་ཨི་སི་ནང་པོ་ཕོན་ནི་ཀ་སྤེ་ར་སོང་ཡ་ལེ། དག་ས་ང་ཡ་ཊིམ་ཅོས་ཏེ་ཡོད་ཧ་ལ་ལེ། ཨི་ཊིམ་ཅིག་ཅིག་ང་ཡ་ཀར་གིལ་ལ་ཆ་ཅེན་ཐོ་རེ་ང་མོ་མི་ཊིང་ཅོ་ལ་ཡ་ལེ། ཀར་གིལ་ལི་སི་ཨི་སི་ཐོ་རེ་ག་རི་གསུམ་མི་ཀ་མི་ཊིང་བོར་ཏེ་ར་ཀོ་ལེཇ་སི་པྲིན་སི་པལ་ནང་ཉམ་པོ་ཡ་ལེ། ང་ཡ་ཉིས་ཨི་ཀོན་སིལ་ཉིས་ཀ་ལོག་སེ་ ཀ་ལེག་ཊིབ་ལི་ཌི་སི་ཞན་ཅིག་ནེ་ཏེ་ཌེཊ་ཅིག་ཕིགས་ཅོ་ཅེན་ཡ་ལེ། ཏེ་ཌེཊ་པོ་ within 3 to 4 days ནང་ཁོ་བི་ཡ་ནོག། འོ་ཏེ་ཌེཊ་ཀ་ནེ་ཀ་ཤི་མིར་ཡུ་ནི་ཝར་སི་ཊི་རི་སི་པོན་སི་པི་ཀ་ཧབ་སྟ་ཅིག་ང་ཞའི་ཀེམ་པོ་པུ་ར་ཀམ་པི་ལིཊ་ཅོས་ཏེ་ཧྲུག་ཅེན། དག་ས་ཏེ་ནེ་ཉེ་རང་མོལ་ཕྲུ་གུ་ནི་ཌོ་ཀུ་མེནཊ་ལེབ་ན་ང་ཞ་ཁུ་ཏེ་ཡང་ཏེ་ཕྲུ་གུ་ནི་ཌོ་ཀུ་མེནཊ་ཅི་ཡང་མ་ཀ་ལ་ནོག་ཨི་ཀ་ན། འོ་ཏེ་ན་ད་ཀོས་ཅན་ཨིན་ནོག་པ་ཡ་ལེ། ཨེཌ་མི་ནིས་ཊྲེ་ཤན་ཅི་ཡང་མ་ཀ་ལ། ཅི་ཡང་མ་ཀ་ལ། ཅི་ཡང་མ་ཀ་ལ། ཏེ་ན་ད་ཨེཌ་མི་ནིས་ཊྲེ་ཤན་ལ་ཀོས་ཅན། གོ་མེ་ཞག་པོ་ཨེག་དམ་ཀལ། འོ་ལེ། ང་ཡ་ཀ་ལེ་བ་ཅིག་པོ་ཅི་སོང་ཡ་ལེ། ང་ཡ་དྲང་པོ་ཞུ་ཆོག་པ། གོ་མེ་ཞག་གཅིག་གཉིས་སི་ན་ང་ཡ་སི་དཱ་བི་སི་ཡ་ཐུག་སོང་པ་སང་ཡོ་ག་མི་གུན་ཚང་ཀ་རེག་ཊར་ཨིན་ནོག་པ་ལེ། རེག་ཊར་ཁོང་ན་ང་ཏི་བར་ལོན་འཕྲོད་ཅུག་ཁན་མ་ནོག་པ། རེག་ཊར་གུན་ཏེ་ནེ་ཏེ་ཡོ་ག་མི་ཚང་མ་ཅི་དུག་ཡ་ལེ། ཁོང་ནེ་དུ་དང་ཚུགས་པ་ཅི་སེ་མ་ལ་དེ་མོ་ཐུན་ལེ། ཀུ་ལེ་ཀུ་ལེ་ཀུ་ལེ་ཆེན་ཅིག། ཧོ་ར་ཧོ་ར་ཟེར་ཅུང་ཅང་མ་ལེ་སི་ལོ་ཆེན་ཅིག་ཟེར་ན། པོ་ལི་ཊིགས་ཡོང་ཁན་མ་ང་ཡ་ཤེས། སྐྱོད་པ་སང་ང་ཡ་བི་སི་ལ་ད་ནི་ཀ་ཨི་ཟུག་ཤིག་ཅོས་ཨི་ཟུག་བླེང་ཀེཊ་སི་ཊེབ་ཅིག་ནེན་ཀི་མ་ནེ་ཏེ་ཚང་མ་ཡོང་མི་ཡོང་ཁོ་མདུན་ལ་ཁ་ཏང་ལེབ་ཆེན། ང་ཡ་ཧ་གོ་རུག་པ་ལེ། ཙམ་རི་ཛལ་ཊ་ཅིག་ཅིག་གི་རྒྱབ་ནེ་ང་ཡ་དུག་ན་ཞག་ཙམ་འགོར་རོག་ཙམ་ཞིག་འགོར་ཅོས་ཟེར་ཁན་ཚང་མ་ཧ་གོ་རུག་པ་ལེ། སྐྱོད་པ་སང་སྤེ་ར་ཅིག་ཅིག་དོ་ཡ་ལེ། ཁག་ཅན་སྤ་ན་ཅི་ཚང་མ་མ་ནེ་བུལ་ཇའོ་ཡ་ལེ། ཅི་ཚང་མ་བུལ་ཇའོ། ང་ཡ་ས་མ་ར་མི་མང་ལ་མཐོང་སྟེ་ཡོད་ཡ་ལེ། ངེ་ཅག་མཐོང་སྟེ་ཡོད། ཨེཌ་མི་ནིས་ཊྲེ་ཤན་ཁོང་རང་མཐོང་སྟེ་ཡོད། སི་ཊུ་ཌེནཊ་གུན་ལ་མཐོང་སྟེ་ཡོད། ཆུ་ཁྱོང་ཁན་བོ་སུ་ཨིན། ཆུ་དཀར་ཆག་ཁན་བོ་སུ་ཨིན། དེ་རིང་ང་ཅག་ཆུ་ཁྱོང་ཁན་ནི་ཁྲོ་བཏང་ན་འགྲིག། ཆུ་དཀར་ཆག་ཁན་ནི་ཁྲོ་བཏང་ན་འགྲིག། ཕྲུ་གུ་ནི་ཟུག་པོ་ཕྲུ་གུ་ངོམ་དགོས་པས། ལེ་ཀིན་ཨིན་ན་ཀ་ལཱས་པོ་མ་ཕྲུ་གུ་ལ་མ་སོང་སྟེ་མ་ན་ད་རུ་ལིང་གོ་མེན་ནི་ཀ་ཟུག་ཉར་ཅིག་ཏང་ན་མ་ཉེ་ཞང་ཀ་ཟུག་ཁྱོང་པ་ད་ཕྲུ་གུ་ཡུང་མེ་ན་ཕྲུ་གུ་ནང་ད་ནང་ད་རོ་མ་ད་ས་ཕར་པོ་ཁོང་ཚེ་དོ་མ། ངེ་ཡ་ལེ་ངེ་ཏོ་ཞུན་ག་ལེ་ཡ་གལ་ཏེ་ད་ཇོ་ཨེག་ཤན་ཇོ་དག་ས་ཚུགས་པ་ཉེ་རང་གུན་ནེ་དྲི་བ་དྲིས་པིན་ཕྲུ་གུ་ལ་ལ་ལེ་དང་རུ་ལིང་གོ་མེན་ལ་ངེ་ཞེ་དྲི་བ་དྲིས་པིན། ད་ཨེལ་ཇི་ཚུགས་པ་ཕྲུ་གུ་སོང་ཏོག་ལེ་ཀིན་ཁོང་ཚང་མའི་ལག་པ་ལངས་སོ། ང་ཞ་ཅང་ལེ་ཊར་ཞིག་བྲིས་ཏེ་ཁྱོང་ཉན་ཅེས་མེད་ན་ང་ཞེ་ཨང་བ་དིན་ཟེར་ཁན་ཅིག་ཉེ་ཞ་རང་ཏེ་ས་ཝལ་པོ་དྲིས། དེ་རིང་ཀ་ཤི་མིར་ཡུ་ནི་ཝར་སི་ཊི་ལེ་ཊར་ཞིག་བྲིས་ཏེ་ཁྱོངས་སོད། ཧ་ལེ་མང་པོ་ཨི་གོ་ཧར་ཆ་འགྲོ་ཤད་ང་ཞ་ཡུ་ཀོན་སི་ཊི་ཊིའུཊ་ཅོས་ཟེར་ཏེ་ཡ་ལེ། ངས་ཏེའོ་ཟེར་ཏེ་ཨི་ཀེ་ནེ་ཉེ་ཞ་ར་པབ་ལིག་གི་ཌི་སའིཌ་མཛད། སི་ཊུ་ཌེནཊ་གུན་ནི་ཌི་སའིཌ་མཛད། ཉེ་ཞ་མི་ཌི་ཡ་པེ་ཌི་སའིཌ་མཛད། གལ་ཏེ་སྟེ་ནང་ཁུ་ང་ཡ་ངིས་ཀོ་དེ་ལས་མ་ཆོག་ཁྲིག་རག་ཟེར་ན་ང་ཡ་དེ་རིང་ཨི་ཀེ་ནེ་ཝོ་ལན་ཊི་རི་ཟེར་ཏེ་ཙོགས་པྲོབ་ལེམ་ཡོད་ན་ང་ཞེ་གམ་པ་རྒྱབ་པ་དང་། སི་ཨི་སི་ཟ་ད་འགྲོ། ཌེ་པུ་ཊི་ཅེར་མེན་ནི་ཟ་ད་འགྲོ། ཨེཌ་མི་ནི་སི་ཊྲེ་ཤན་ནི་ཟ་ད་འགྲོ། ཀོ་ལེཇ་སི་པྲིན་སི་པལ་སུ་གོ་བིང་ཏེ་ཡོང་སེ་ཡུ་ཅོ་ན་འགྲིག་ཅོ་ན་འགྲིག་ཡ་ལེ། ང་ཡ་ཨི་ན་བཞུགས་ཏེ་ཧ་ཧ་ཧི་ཧི་བཏང་ཉན་མེད་རག་ཡ་ལེ། आप बताइए किसको रखना है, हम वहाँ से बैक आउट हो जाएंगे। མཛད་ཅི་ཡང་ཡ་ལེ། མཛད་ཅི་ཡང་གལ་ཏེ་ཨི་གོ་ཧར་ཆ་ན་རང་རང་ཨི་གོའི་ཁ་ཡལ་བོར་ཆས་པོ་རང་རང་ལ་ཟིན་ནོག་པ་མེད་ནོག་ལེ། ངེ་ཅག་ང་ཡ་ཞག་ཀ་ངེ་ཅག་སྐྱོད་དགོས་པ། ཞག་10་རང་ཟིན་འདུག་འདུག་ལེ། བདེན་པ་ཅི་འདུག་པིན་ལེ་ཨིན་ན། ཏ་རིག་གི་16་གི་ཞག་ག་ང་ཞའང་ཕྲུ་གུ་གུན་ཨི་ཟུག་སི་ཊྲའིཀ་ཅ་དྷར་ནེ་ག་དུག་ག་ཞིག་ཀོང་རེས་པར་ཊི་ཡང་ཨེ་སེ་རི་སི་པོན་སི་བལ་ཨོ་པོ་ཟི་ཤན་པར་ཊི་གི་ཆུ་ལ་ང་ཞ་ཕྲུ་གུ་གུན་ན་ཞ་ལ་སོང་པིན་ལེ། ཏེ་ཕྲུ་གུ་གུན་ན་ཅབ་ཐུག་སྟེ་སྟིང་ན་ཕྲུ་གུ་གུན་ནི་ང་ཞ་སྤེ་ར་ཏང་ཧ་ལམ་གན་ཊ་ཕེད་ཀྱང་ཏེའོ་ཧ་གོ་ཀི་ང་ཞ་སང་སྔན་ན་ཏེ་ནེ་ཌེ་པུ་ཊི་སི་ཨི་སི་གང་ཅུག་སྐུ་མདུན་སྐྱོད་དེ་ང་ཞའི་ཞག་15་ཞིག་ཨིན་ན་ཁྱོ་ཞི་མ་སལ་མེད་ཁན་ཅོན་ཟེར་ར་ཅིག། ཏེ་ནེ་ཕྲུ་གུ་གུན་ཨི་ཟུག་གྲང་མོའི་ནང་ཨི་ཟུག་ཞིག་གི་ཀོན་ཌི་ཤན་ཡང་དུག་ཅེས་པོ་བདེ་མོ་མ་ཚོར་ར་ཅིག། ཏེ་ཀ་ན་ང་ཞ་ཐག་ཆད་ཅིག་ནེ་རི་སི་པོན་སི་བལ་ཨོ་པོ་ཟི་ཤན་ནི་རོལ་ཅིག་ང་ཏང་པི་ལེ་ཅོ་གོ་ཤེས་དུག། དེ་རིང་ཨི་ཞག་ང་ཏང་ཏེ་རོལ་བོ་ང་ཏང་ནི་བའི་མ་ཅོ་ན་ཡང་ནམ་ཅོན་ཨིན་ནེ་ཏུས་སི་ཕི་ང་ཏང་མི་ཚང་མའི་བོཊ་སལ་ཁག་ཟེར་ཁན་ནི་ནང་བཞིན་ན་ཏེ་ནེ་ང་ཞ་ཨི་ནོ་ནོ་ཨིས་ཀོ་སྐྱོད་པིན་ཡ་ལེ། ཨི་ཟུག་མ་ཧེ་རན་ཚོར་ར་རག་ལེ། ཁོང་ཉིས་ཀོ་ཁོང་རང་ཉིས་ཀོའི་ཅན་དེ་ཡང་ན་ཁར་ཆ་བཏང་སྟེ་སི་རི་ན་གར་ལ་སོང་སྟེ་དེ་རིང་ཕྲུ་གུ་ནི་རི་ཛལ་ཊ་གུན་ནི་ཀ་ཕྱི་སལ་ནང་སལ་ཞིག་ཆར་ན་ཏེའོ་ལ་ཧྲིད་ཙེ་སེ་ན་ཏེ་ནེ་ཧྲིད་ཙེ་སྟེ་ང་ཞེ་ལེ། ཏེའོ་ཉེ་ཞ་ང་ཧྲིད་བསམ་སྟེ་ཨིན་ནོག་བསམ་ན་ཧྲིད་ཙེ་སྟེ་ནོག། ང་ཞ་པར་ཊི་ཡ་པེ་ནེ་མང་པོ་བཏང་རྒྱུ་མེད་ལེ་མ་ནེ། ཏེ་ནང་ང་ཞ་ཅི་ཉན་ནང་ཉན་ཁན་ཅིག་རོགས་ཅོད་ཟེར་ཏེ་ང་ཞ་རེ་ཨེག་ཛི་ཀེ་ཊིབ་ན་སྤེ་ར་བཏང་སྟེ་ཁོང་ང་ཆ་ཡོང་མ་ཡོང་ཅིག་པི་ཁར་ཆ་ང་ཞ་བཏང་སྤིན་ལེ། ཏེ་མེན་ན་ང་ཞ་བཏང་རྒྱུ་ཅང་མེད་ལེ།